ຝົນກຳລັງຕົກປ່ອຍໆ ພີ່ນ້ອງ. ຫຼັງຈາກຝົນບໍ່ໄດ້ຕົກມານີ້ເກືອບປີເນາະ ເກືອບເບິດປີ ຍັງບໍ່ໄດ້ຕົກພີ່ນ້ອງ. ມື້ນີ້ຫາກະເລີ່ມມີເມກມີຫຍັງມາຄຶ້ມຝົນແລ້ວ. ເບິ່ງ ຕົ້ນພ້າວກຳລັງສັ່ນ. ຄາດວ່າໜ້າຊິຕົກມື້ແລງຫຼືມື້ອື່ນນີ້ແຫຼະພີ່ນ້ອງເນາະ. ຮ້ອນມາ 4-5 ມື້ແລ້ວເນາະ. ອາກາດບ້ານເຮົາຕອນນີ້ນະ 38 ອົງສາພີ່ນ້ອງ. ສາວລອຍກຳລັງເອົາຖ່ານພີ່ນ້ອງ ກຳລັງຊິເຮັດກິນທ່ຽງເດ້. ກິນເຂົ້າ ຍັງບໍ່ທັນໄດ້ກິນເຂົ້າທ່ຽງກັນເດ້. ຍາກວຽກ. ອີ່ແມ່ກໍໄປງານເນາະ ອັນງານບຸນບ້ານພໍ່ເຖົ້າບອຍພຸ້ນລະ. ໄປສົ່ງເພິ່ນຫວ່າງທ່ຽງຫວ່າງບ່າຍນີ້ພີ່ນ້ອງ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຄູ່ສູ່ຄົນເນາະ. ສະບາຍດີຕອນທ່ຽງຕອນບ່າຍພີ່ນ້ອງ. ນາງບຸນຫຼອດນັ້ນ ເຫັນບໍ່ພີ່ນ້ອງ? ຢູ່ຫຼັງແມ່ ເພິ່ນຄິດວ່າແມ່ເພິ່ນໄປເກືອເດ້ນະ ຈັ່ງມາເຝົ້າ ເຝົ້າທາງຫຼັງ. ຝົນຕົກເດ້ ກຳລັງລິນເຮ ເລີ່ມແຮງຂຶ້ນ ແຮງຂຶ້ນ. ຕົກແຮງກໍໄຄເນາະ ພໍໄດ້ກົບຂີ້ຝຸ່ນພີ່ນ້ອງເນາະ ພໍບໍ່ໃຫ້ມີຝຸ່ນມີຫຍັງ. ຖ້າລໍລຸ້ນພີ່ນ້ອງວ່າມັນຊິແຮງບໍ່ ແຕ່ວ່າຄຶ້ມຄືແທ້ເດ້ ລິນມາຄືຢູ່. ແມ່ອາລິດ ຈະທຳອະໄລໃຫ້ກິນຈ໊ະ? ບອຍໄດ້ນົກເຂົ້າມາພີ່ນ້ອງ ພໍ່ເຖົ້າສີແບ່ງໃຫ້ສອງໂຕ ຫຼົກຂົນແລ້ວ ແລ້ວຕອນແລກວ່າຊິກິນຢູ່ນາ ແລ້ວເອົາເຂົ້າມາສູ່ແມ່ອາລິດກິນພີ່ນ້ອງ. ສະບາຍດີເດີພີ່ນ້ອງ. ຢູ່ຖຽງກໍບໍ່ມີໃຜຢູ່ ເພື່ອຊິໄດ້ກິນເຂົ້າ ຢູ່ສອງຜົວເມຍ ຢູ່ສອງເຖົ້າ ກໍນອນ ພໍດີບອຍມາແຕ່ເກືອໝູພີ່ນ້ອງ 3 ໂມງເຄິ່ງຍັງບໍ່ໄດ້ກິນເຂົ້າທ່ຽງ ເຮັດກິນ. ອີ່ແມ່ບໍ່ຢູ່ແລ້ວແບບ ບອຍໄປວຽກແລ້ວກໍແລ້ວຈັ່ງຊີ້ນະພີ່ນ້ອງ. ສາວລອຍເພິ່ນກໍຍາກລູກ ຖ້າແຕ່ລູກນອນຈັ່ງໄດ້ມາເຮັດກິນ. ອາລິດກໍເລີ່ມໃຫຍ່ແລ້ວ ແບບວ່າມີການປ່ຽນແປງຂຶ້ນນັບມື້ເດ້ພີ່ນ້ອງ. ຊິຮອດ 4 ເດືອນແລ້ວເດ້ເນາະ. ວ່າຊິບໍ່ໄດ້ຖ່າຍຄລິບແລ້ວມັນ ເອົາລູກ. ອາລິດຕອນນີ້ນະ ອາຍຸເພິ່ນນະພີ່ນ້ອງ 3 ເດືອນກັບ 15 ມື້ເນາະ. 15 ແລ້ວບໍ່? ແມ່ນ. 3 ເດືອນເຄິ່ງ. ແມ່ນ 3 ເດືອນເຄິ່ງແລ້ວ 3 ເດືອນເຄິ່ງພີ່ນ້ອງ. ຝົນມັນຈະຊິແຮງຊິຄ່ອຍເນາະ ເຂົາເຈົ້າວ່າຝົນຊິຕົກ ມາເກັບຕົກໄດ້ເລີຍ. ຂາວນະ ຄັນຕົກແຮງກໍໄຄເນາະ ເພາະບໍ່ມີຂີ້ຝຸ່ນ. ເອີນະ ເພາະມັນແຈກໃຫ້ ເພາະຝົນບໍ່ໄດ້ຕົກມານີ້ເກືອບເບິດປີເນາະ ສະມາ ສອງສາມມື້ມານີ້ນະ ມັນຮ້ອນເດ້ ຝຸ່ນນະແບບຈົນຊາຈົນແດງເບິດໃນເຮືອນນະ ລະອອງມັນເຂົ້າ ອີຫຼອນນະຈົນແບບຫາຍໃຈກີດໆຢູ່ ໃນດັງມັນມີແຕ່ຝຸ່ນແດງໆເດີເຮີ້ຍ. ແມ່ນ. ຄ່ອຍຄວັດອອກມານະ ເຮັດຈັ່ງໃດ ແນວກິນນະກໍມີຢູ່ໃນຕູ້ ມັນບໍ່ມີເວລາເຮັດກິນ ເຮັດໄປແຕ່ເຊົ້າ ບາງເທື່ອກໍເຮັດຫຼາຍໆໄວ້ ກິນທ່ຽງເລີຍ ເທື່ອມັນບໍ່ຢາກໃສ່ກອງເກົ່າ. ສ່ວນຫຼາຍກໍບໍ່ຄ່ອຍລຳເນາະພີ່ນ້ອງ ເຮັດພໍແຕ່ໄດ້ກິນຫັ້ນແຫຼະ ເຮົາບໍ່ເຮັດຫຼາຍ ເຮັດແລ້ວກໍມັນຊິກິນໃໝ່ກໍເຮັດໃໝ່. ຄຶ້ມແລ້ວເດ້ ຍັງລິນຢູ່ບໍ່ ຄືວ່າ ຕົກຍິບ ໆ ພໍແຕ່ຍິບໆ ຫາກຢູ່ນານັ້ນ ຕອນຂ້ອຍເຂົ້າມານະ ຍັງບໍ່ທັນໄດ້ມີຝົນເລີຍ ແດດຍັງແສງຢູ່ໃດ໋ ຂ້ອຍເຂົ້າມາຮອດໃນບ້ານ ເພາະວ່າເຫັນ ມັນຕົກແລ້ວໃດ໋ເທື່ອໜຶ່ງ ຂ້ອຍຢູ່ກັບອີຫຼອນນະ. ຢູ່ນາງຽບກິບເລີຍ ບໍ່ເອົາໄປເກືອໝູນະ ເຮົາບໍ່ມີຮອດວີ່ແວວຝົນເລີຍພີ່ນ້ອງ ຢູ່ນາ ບໍ່ມີຝົນລິນເລີຍ. ຕົກແລ້ວເທື່ອໜຶ່ງ. ເຂົ້າມາບ້ານໄປເຫັນຫົນທາງຫຼາຍ. ເອົ້າ ຝົນຕົກບໍ່? ຄະລຳ ຍັງຄະລຳນຳລູກຢູ່ເດ້ພີ່ນ້ອງ ຈັກຊິກິນອີ່ຫຍັງ. ກິນເຂົ້າກໍບໍ່ຖືກເວລາ. ໂອ້ຍ ຫ່ຽວ ຫ່ຽວແຫ້ງ. ໄຄແຕ່ລູກເຮົາບໍ່ໄດ້ຄ່ອຍໄຫ້ເນາະເຮີ້ຍ. ແມ່ນ. ຄັນແມ່ນເພິ່ນໄຫ້ນີ້ເວນແລ້ວ. ມັນຍາກນຳເກືອໝູນີ້ແຫຼະ ເພາະວ່າມື້ໜຶ່ງສາມເວລານີ້. ໝູເຮົາຫຼາຍ ເພື່ອຊິກວາດອັນຂີ້ກວາດຫຍັງ ເພື່ອຊິອາບນ້ຳໃຫ້ມັນເດ້ ມັນຮ້ອນ. ເກືອເທື່ອໜຶ່ງປະມານ 2 ຊົ່ວໂມງພຸ້ນບໍ? ແມ່ນ ປະມານນັ້ນແຫຼະ. ຄັນຜູ້ດຽວນີ້ຍາກ ຄັນເກືອສອງຄົນໄຄແນ່. ອົດເອົາເນາະພີ່ນ້ອງ ອີກ 2 ເດືອນໝູ ສູ້ ສູ້ ບອກໃຈເຈົ້າຂອງໄວ້. ຄັນອອກເກືອຊອຍພັດ ພັດມາພັດພາກັນຫິວເຂົ້າ ສອງຜົວເມຍພີ່ນ້ອງ. ຄືມື້ເຊົ້ານີ້ແໝ ສາວລອຍກັບບອຍອອກໄປສີດຢາໝູນຳກັນຊີ້ ກັບມາກໍເພື່ອຊິມາເຮັດກັບເຂົ້າອີກເດ້ພີ່ນ້ອງ. ບອຍອອກຄົນດຽວກໍໄຄແນ່ເນາະ ສາວລອຍເພິ່ນເຮັດກັບເຂົ້າ ມາກິນພ້ອມກັນເລີຍ. ເກືອບອຍເກືອໝູແລ້ວກໍພໍດີສາວລອຍເຮັດກັບເຂົ້າແລ້ວນີ້. ມື້ແລງພີ່ນ້ອງ ຖືກໃຈອີ່ແມ່ແລະໝໍລຳ. ຍິ້ມເປີຍໆຢູ່ ໝໍລຳປາຫຼານແລ້ວແລງ. ບອຍໄປສົ່ງເພິ່ນພີ່ນ້ອງ ສົ່ງເພິ່ນຢູ່ບ້ານພໍ່ເຖົ້າບອຍພຸ້ນລະ. ຢາກສີດໝູກໍເລີຍໄປຊ່ວຍ. ເອົາໄປສັກຢາໝູຊະ. ສັກເພື່ອຊິແລ້ວ ພີ່ນ້ອງ ໝູໃຫຍ່ປ້ຳກັນຢູ່. ມັນເມື່ອຍ ອັນ ຍອງຫົວອາຫານແລ້ວກໍເມື່ອຍສັກຢາໝູແຫຼະພີ່ນ້ອງ ມັນໂຕໃຫຍ່ ມັນດີ້ນ. ແມ່ນ. ຈັບນະເພື່ອຊິຢູ່. ຄຳລະວ່າ ຜູ້ໜຶ່ງຈັບ ຜູ້ໜຶ່ງສັກນະງ່າຍພີ່ນ້ອງ ບໍ່ຍາກ. ແຕ່ວ່າຈັບບໍ່ໄດ້ ໄປສັກກໍສັກບໍ່ເປັນ ຍາກ. ບອຍ ອັນ ໃຫ້ເພິ່ນສັກ ສອນເພິ່ນສັກ ພີ່ນ້ອງເອີຍ ບອກວ່າສຽບນີ້ ສຽບນີ້ ໝູຮ້ອງແອກ ໂດດໜີຖິ້ມ ທີ່ໄຄແຕ່ບໍ່ຖິ້ມເຂັມແລ່ນ. ຕົກໃຈ ຕົກໃຈເບິດ ຕົກໃຈໝູ ພໍຍັງມາຕົກໃຈເມຍຢູ່ບາດ. ກະດຽວວ່າເປັນຫຍັງເວີຍ. ຄັນວ່າຜູ້ໜຶ່ງ ຄັນວ່າສາວລອຍສີດຢາເປັນ ກໍບອຍຊິງ່າຍຂຶ້ນຫຼາຍເດ້ພີ່ນ້ອງ. ບອຍຊິເປັນຄົນອັນຄ້ອງປາກດຶງໄວ້ຊີ້ ກໍຊິສອນເພິ່ນ ຄ່ອຍເຮັດໄປ. ຝົນຊິມາສ່ຳໃດພີ່ນ້ອງ ຖ້າເບິ່ງເນາະ ຊິແຮງບໍ່ແຮງ. ກຳລັງຄຶ້ມ ເອົ້າເດ້ ມັນກໍຊິມີລົມໜ້ອຍໜຶ່ງ. ຟ້າຮ້ອງ ຢ້ານຕັ້ງແຕ່ຝົນຕົກຍາມນີ້ນະພີ່ນ້ອງ ມັນເປັນອັນພາຍຸລະດູຮ້ອນນະເນາະ. ຕາດ ເທິງຟ້າແຫຼະ ກ້ຳດຳປີມາແລ້ວພີ່ນ້ອງ. ຕົກໃຫ້ແດ່ກວ່າ ພໍມີແຮງພໍຊຸ່ມເນາະ ພວກກົກໄມ້ໃບຫຍ້າຂຽວແດ່ ງົວຄວາຍກໍບໍ່ມີຫຍ້າກິນ. ບ່ອນອື່ນສົງໄສຕົກແຫຼະ ຈັ່ງຊິມີລົມເຢັນມາໜ້ອຍໜຶ່ງ. ເທິງຟ້າແຫຼະເບິດເດ້. ທາງນີ້ຊິເປັນອັນຊະນຸມານພີ່ນ້ອງ ໄປທາງນີ້ ທາງນີ້ອຸບົນ. ຫົດນ້ຳມາແລ້ວ ມັນເປັນໝາກອີກມື້ນີ້ ໝາກຖົ່ວແຮ ໝາກຖົ່ວແຮ ອັນ ມັນມີແບບແຫຼແບບຂາວພີ່ນ້ອງ. ກິນກັບລາບກັບຕຳໝ້ຽງ ສະລອຍມັກໆເດ້ ໝາກຖົ່ວແຮ່ນີ້ ມັນຊິອອກຜາດໆ ໃນແກ່ມັນຊິເປັນອັນນີ້ເດ້. ຄັນມັນແກ່ເຮົາກໍຫຍ້ຳກິນມັນໆເນາະ. ຟ້າຜ່າຮ້ອງຫຶມໆມາເລີຍ. ໃກ້ຊິຮອດຍາມນາແລ້ວເດ້ພີ່ນ້ອງ ໄວອີ່ຫຼີເນາະ. ອັນນີ້ມັນແມ່ນຢູ່ບໍ່ ໝາກມ່ວງສາມລະດູນະ? ສະລອຍວ່າບໍ່ແມ່ນ ຢ້ານໝາກມ່ວງມັນ ຫຼື ໝາກມ່ວງຂຽວສະເຫວີຍໄປຈັ່ງຊັ້ນເນາະພີ່ນ້ອງນະ. ໝາກມ່ວງສາມລະດູມັນຊິບໍ່ໜ່ວຍຍາວແນວນີ້ ມັນຊິໜ່ວຍປຸ້ມໆ ປຸ້ມໆໜາໆ ອັນນີ້ພັດບາງໆຍາວໆ. ຄົນຂາຍນະ ເຂົາເຈົ້າຕົວະເຮົາແຫຼະນີ້ເນາະ. ມ່ວງສາມລະດູ ປີໜຶ່ງເປັນສາມເທື່ອ ແຕ່ວ່າອັນນີ້ມັນບໍ່ແມ່ນເດ້ ໝາກມັນຍາວ ໄດ້ຢູ່ຫ້າໜ່ວຍພີ່ນ້ອງ. ເຮົາກໍປູກຫວ່າງເດືອນ 6 ນີ້ແຫຼະ ຫ້າໜ່ວຍ ເປັນໝາກແລ້ວ ເພາະວ່າຊື້ຕົ້ນຕໍ່ໆມາ ຊື້ໝາກໃຫຍ່ມັນນີ້. ໝາກໃຫຍ່ແລ້ວເດ້ນີ້. ໂອ້ ພາກັນຊິງໄປຊິໄດ. ປ້າ ຝຸ່ນນະພີ່ນ້ອງເອີຍ. ຝົນທັງກະຕົກປອກແປກປອກແປກມາ. ເບິ່ງ ລະອອງມັນນະເຂົ້າໄປໃນເຮືອນໄດ້. ລົມມາແລ້ວພີ່ນ້ອງ ກຳລັງໜ່ວຍໃຫຍ່ເລີຍໝາກໝີ່ ສອງ ສີ່ ຫ້າ ຫົກໜ່ວຍ. ແຕ່ກີ້ນະເປັນດົກບໍ່ມີ ລາວຕັດອອກ ເພາະວ່າຄັນມັນຫຼາຍໜ່ວຍມັນກະ ມັນບໍ່ໃຫຍ່ ມັນບໍ່ຈັບ ມັນນານໃຫຍ່ພ້ອມ. ໂອ້ ຝຸ່ນນະນະ ຕົກມາແຮງໂລດເນາະ. ຄັນຕົກມາແຮງໆນີ້ກະ ກົກໄມ້ໃບຫຍ້ານີ້ກະຂຽວອື້ໆຂຶ້ນໂລດໄດ໋ນີ້. ເປັນຕາຢູ່ແດ່. ອັນຂີ້ຝຸ່ນໄງ່ກຸ້ມ ກຸ້ມແຕ່ລະມື້ນະພີ່ນ້ອງເອີຍ. ມັນກະຊື້ສາຍຢາງມາ ມາຫົດ. ລົມເຢັນມາແລ້ວມີແຮງເດ້. ຮ້ອນອ້າວຫຼາຍມື້ແລ້ວ. ເຂົາເຈົ້າວ່າຝົນຊິຕົກແຮງ ໝາກເຫັບຊິຕົກ. ຖ້າຟັງເບິ່ງ. ຝົນມາແລ້ວ. ຄືຊິບໍ່ແຮງດອກ ຄືຊິຊ່ຳນີ້ແຫຼະ. ຝົນ ໄຟກະດັບເດ້. ເຢັນແດ່. ພໍມີແຮງແດ່ເນາະ. ພໍມີອາຍຝົນລົງມາຈັ່ງຊີ້ກະໄຄແດ່ເດ້ເຮີ້ຍ. ຕົກພໍດິນລາຍນີ້ບໍ? ຕົກມາແຮງໆແດ່. ໃບໄມ້ກວາດເຊົ້າຫຼົ່ນແລງ. ກຳລັງລະດູໃບໄມ້ປົ່ງເດ້ພີ່ນ້ອງ. ພໍດີທາງລາຍ ພໍດີຂີ້ຝຸ່ນບໍ່ໄງ່ ໄຟຟ້າກະດັບ ຕິຕັ້ງແຕ່ຝົນບໍ່ຕົກ. ທາງກະເປັນຄື້ນແຮງ ລົດແລ່ນຫຼາຍ. ລົດ 10 ລໍ້ ລົດອັນນະ ແລ່ນຫຼາຍ. ເຮີ້ຍ ສົດຊື່ນ. ໂອ້ ຟ້າຮ້ອງ.